དུས་རྟག་ཏུ་བསམ་རྒྱུ་ཁྱེད་ལ་མེད། བྱིན་གྱིས་རློབས་ཤིག་ཐུགས་རྗེ་ཅན། སྙིང་གི་མུན་པ་བསལ་ནས་ཀྱང་། སེམས་སྤྲོས་བྲལ་སུ་རྟོགས་པར་བྱིན་གྱིས་རློབས། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་། གསེར་གྱི་ལྷུན་པོ་ལྟ་བུར་བརྗིད་པའི། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། དེ་རིང་ང་ཏང་འབྲི་གུང་བཀའ་བརྒྱུད་ཀྱི་གདན་ས་སྒང་བཀྲ་ཤིས་ཆོས་རྫོང་གཡུང་དྲུང་ཐར་པ་གླིང་། ལ་ལོག་ཤར་ཕུལ་གདན་ས་ཕུན་ཚོགས་ཆོས་གླིང་། དགོན་པ་ཆེ་ཡ་གསུམ་མ་དེ་ནས་དགོན་ལག་དང་སྦྱིན་བདག་མ་མང་པོ་ཡོད་དེ་ནོག། ད་འདི་ལན་བོ་ང་ཏང་ཕི་ཡང་ཡུལ་ལི་ང་ཏང་མཆོད་ཡོན་སྦྱིན་བདག་ཚང་མ་ཕེབས་ཤེས་མ་ནི་མ་ཐག་རིང་ནང་ཡང་དེ་ཚག་ནས་མ་མང་པོ་ཞིག་ང་ཏང་ཡུལ་ལ་རིམས་ནད་ཡོད་མཁན་པའི་བཞག་སྟེ་གཞུང་ནང་དེ་ནས་ཁམས་བདེ་ཌོག་ཊར་ཀུན་དང་ཡང་དེ་ནས་ང་ཏང་སྲིད་བྱུས་དེ་དཔོན་པོ་ཆེ་ཆུང་དང་ལེབ་ཊེན་གོར་ནལ་དང་ཚང་མས་ང་ཏི་ཡུལ་བོ་ལ་དྭགས་མི་གྲངས་ཉུང་ཅན་ཅིག་སོང་པ་སང་ན་མ་རྒྱལ་ལ་ཆུད་དེ་ཀོན་ཊྲོལ་མཛད་དེ་ད་དག་ས་དེ་རིམས་ནད་པོ་དང་དེ་རིང་ད་ཉུང་སོང་སྟེ་ང་ནི་ཙོགས་མེད་པ་ཡིན་ནོག། ད་ཡིན་ནའང་དེ་བོ་ད་ང་ཏང་དག་ས་ང་ཏང་ཚང་མས་ཁམས་བདེ་ཌོག་ཊར་མཁས་པ་དང་དེ་ནས་ཁམས་བདེ་ལས་བྱེད་པ་ཚང་མ་དང་དེ་ནས་ང་ཏང་སྲུང་སྐྱོབ་པའི་བདེ་འཇགས་ཀྱི་དེ་ནས་པུ་ལིས་སི་ཨའི་ཇི་པི་གཙོས་པའི་པུ་ལིས་ལྷན་རྒྱས་དེ་ནས་ཚང་མས་རོགས་མཛད་དེ་ཡོད་དེ་ནོག། དེ་ནས་ང་ཏང་ཨི་ནད་ཡམས་བོ་མཁས་པ་ཨི་དེ་ང་ཏང་ཞལ་ཁ་བཀབ་སྟེ་ཁ་རས་བཏང་སྟེ་འདུག་ཅེས། དེ་ནས་གཅིག་དང་གཅིག་ཐུག་མ་བཅུག་པ་བར་ཐག་ག་བོར་ཅེས། དེ་ནས་ང་ཏང་ཨི་ལག་པ་དང་དབུ་ཚང་མ་འཁྲུས་ཏེ་གཙང་མ་བཅོས། དེ་ནས་དེ་བོ་རྒྱལ་ལ་ནོག་ཟེར། དེ་ནས་ང་ཏང་རང་རང་ནང་ང་བཞུགས་ཏེ་ཁོང་གི་བཞུགས་མཁན་ནང་དེ་མཛད་པ་སང་ན་ཉུང་སོང་སྟེ་ནོག། ད་དེ་བོ་དག་ས་ཨི་བོད་ཟླ་ལྔ་པ་ཧེ་མི་ཚེས་བཅུའང་ཡིན་ནོག། གུ་རུ་རིན་པོ་ཆེ་འཁྲུངས་པའི་དུས་ཆེན་བོད་ཟླ་ལྔ་པ་མ་འཇིགས་པོ་ཅིག་ཡིན་ནོག། དེ་ནས་ལི་ཏོ་བོ་ནས་ནབ་ཤར་ལ་ཨི་དེ་ནང་ང་ནད་རིམས་གོད་ཁ་མུ་གེ་དེ་ནས་དགྲ་ཇག་ཆོམ་གསུམ་དེ་ཀུན་མེད་མཁན་ཆ་ཅེས་སི་དེ་ནས་ལི་ཏོའི་ནང་ང་བཤད་མཁན་ནང་བཞིན་མ་རྒྱལ་ལ་ཅིག་ང་ཏང་བོད་ཟླ་ལྔ་པ་བོ་རྒྱལ་ལ་སོང་། འོ་དེ་སོང་པ་སང་ན་ད་ངས་དེ་རིང་ང་ཏང་དེ་ནས་འབྲི་གུང་བཀའ་བརྒྱུད་དེ་དེ་ནས་སྐྱབས་གནས་པོ་སུ་བཞུགས་ཏེ་ནོག་ཟེར་ན་སྐྱོབ་པ་འཇིག་རྟེན་གསུམ་གྱི་མགོན་པོ་བཞུགས་ཏེ་ནོག། དེ་ནས་ཁོང་རྒྱ་གར་འཕགས་པའི་ཡུལ་དང་སངས་རྒྱས་ཤཱཀྱ་ཐུབ་པ་རྡོ་རྗེ་གདན་ལ་བཞུགས་ཟ་ན་བྱང་ཆུབ་སེམས་དཔའ་ལི་ཙཱ་བི་བཞུགས་མཁན་པོ་ཡིན་ནོག། དེའི་སྟེང་ན་ཟབ་མོ་ལྟ་བའི་ཤིང་རྟ་ནཱ་ལེནྡྲའི་དཔལ་མགོན་འཕགས་པ་ཀླུ་སྒྲུབ་རྒྱལ་སྲས་ཐོགས་མེད་རྒྱ་གར་རི་དེ་ནས་རྒྱན་དྲུག་མཆོག་གཉིས་སི་ནང་ནས་ཕུལ་དུ་བྱུང་བ་གཉིས་ཡོད་དེ་ནོག། དེ་ནས་ཟབ་མོ་ལྟ་བའི་ཤིང་རྟ་དཔལ་མགོན་འཕགས་པ་ཀླུ་སྒྲུབ་རྒྱ་ཆེན་སྤྱོད་པའི་ཤིང་རྟ་སློབ་དཔོན་ཐོགས་མེད་བཟང་པོ་ཞུས་ཏེ། དེའི་ནང་ནས་དེ་ནས་མགོན་པོ་ཀླུ་སྒྲུབ་པའི་སངས་རྒྱས་ཀྱི་ལུང་བསྟན་མཁན་ནང་བཞིན་ནི་དེ་ནས་མགོན་པོ་ཀླུ་སྒྲུབ་པའི་སྐྱེ་བ་བོའང་ང་ཏང་སྐྱོབ་པ་རིན་པོ་ཆེ་ནོག། བོད་ལ་དེ་ནས་བཀའ་བརྒྱུད་ས་སྐྱ་རྙིང་མ་འབྲི་གུང་འོ་དེ་ནང་བཞིན་མང་པོ་ཡོད་དེ་ནོག། དགེ་ལྡན་དེ་ནང་ནས་སློབ་དཔོན་ཀླུ་སྒྲུབ་པའི་དེ་ནས་སྐུའི་སྐྱེ་བ་བོད་ལ་ང་ཏང་འབྲི་གུང་ཡང་རི་ག་འབྲི་གུང་མཐིལ་ལི་གདན་ས་སྐྱོབ་པ་རིན་པོ་ཆེ་མ་ནས་བོད་ལ་མ་བྱུང་ག་ནོག། བྱང་ཕྱོགས་བརྒྱུད་ཀྱི་བྱང་ཕྱོགས་ན་ཛན་ཞེས་བྱ་བའི་གྲོང་ཁྱེར་ཡོད། གྲོང་ཁྱེར་དེའི་བྱང་ཕྱོགས་ན་འབྲི་ཞེས་བྱ་བའི་ཞིང་ཁམས་ཡོད། ཞིང་ཁམས་དེ་ན་དགེ་སློང་རིན་ཆེན་དཔལ། མི་མཆོག་དེ་ནི་འཇིག་རྟེན་ཁམས་སུ་གྲགས། ང་ཡི་བསྟན་ལ་བྱ་བ་བྱེད་པར་འགྱུར་གསུངས་ཏེ་སྟོན་པའི་ལུང་བསྟན་མཁན་ནི་དེ་ནི་ང་ཏང་ཚང་མའི་སྐྱབས་གནས་པོ་སྐྱོབ་པ་འཇིག་རྟེན་མགོན་པོ་ཡིན་ནོག། སངས་རྒྱས་ཐུགས་རྗེ་ཅན་ཞུ་ནའང་ཁོང་ཁྱད་མེད་ཀ་ནོག། ཐུབ་པའི་སྤྱན་སྔར་འཕགས་ཚོགས་ལི་ཙཱ་བི། དཔལ་གྱི་རི་ལ་མགོན་པོ་ཀླུ་སྒྲུབ་རྗེ། ཁ་བ་ཅན་འདིར་མཉམ་མེད་འབྲི་གུང་པ། འཇིག་རྟེན་གསུམ་གྱི་མགོན་པོ་ཕྱག་འཚལ་ལོ་ཟེར། འོ་དེ་གསུངས་པ་དང་ང་ཏང་ཚང་མའི་སྐྱབས་གནས་པོ་དེ་ཡིན་ནོག། དེ་ནས་ནང་པ་ཚང་མས་མ་ཧཱ་ཡ་ན་ཧིན་ཡ་ན་ཡ་དེ་གྲུབ་མཐའ་ཚང་མའི་སྟོན་པ་བོ་སངས་རྒྱས་ཤཱཀྱ་ཐུབ་པ་ཁོང་ཡིན་ནོག། འོ་དེ་གསུངས་པ་སང་ན་དེ་རིང་ང་ཏང་འབྲི་གུང་བཀའ་བརྒྱུད་དེ་མ་ཧཱ་ཡ་ནའི་ཕྱག་ལེན་ནང་མཛད་ད་ནོག། ཧིན་ཡ་ནའི་ཕྱག་ལེན་ནང་མཛད་ད་ནོག། གསང་སྔགས་ཀྱི་ཆོས་སི་ཉམས་ལེན་ནང་མཛད་ད་ནོག། ཅི་ཚང་མ་ང་ཏང་ཚང་མས་མཁྱེན་ན་ནོག། དེ་ན་ཙོགས་པོ་ང་ཏང་དགེ་ལྡན་པི་ཏོག་དེ་ས་ག་ཡང་འཇམ་མགོན་ཙོང་ཁ་པ་ཆེན་པོ་ཡབ་སྲས་གསུམ་མི་ཆོས་བརྒྱུད་མ་ རྒྱལ་ལ་བཞུགས་ཏེ་ནོག། གངས་ཅན་མཁས་པའི་གཙུག་རྒྱན་ཙོང་ཁ་པ། མངོན་མཐོ་རིག་པའི་དབང་ཕྱུག་རྒྱལ་ཚབ་རྗེ། མདོ་སྔགས་བསྟན་པའི་བདག་པོ་མཁས་གྲུབ་རྒྱལ་བ་ཡབ་སྲས་གསུམ་ལ་གསོལ་བ་འདེབས་གསུང་བ་ནང་བཞིན་ནི། དེ་ནས་ཇོ་བོ་རྗེ་དཔལ་ལྡན་ཨ་ཏི་ཤ་དང་རྒྱལ་ཚབ་བྱམས་མགོན་ནི་སྤྲུལ་པ་རྗེ་ཙོང་ཁ་པ་བཞུགས་ཏེ་ནོག། དེ་ན་ཙོགས་ས་སྐྱ་དེ་ནས་འཇམ་པའི་དབྱངས་རྣམ་འཕྲུལ་ས་པཎ་ཀུན་དགའ་རྒྱལ་མཚན། འོ་དེ་ང་དང་ཧེ་མི་འབྲུག་པ་བཀའ་བརྒྱུད་དེ་འཕགས་པ་སྤྱན་རས་གཟིགས་དོན་ཡོད་ཞགས་པའི་རྣམ་འཕྲུལ་འབྲུག་པདྨ་དཀར་པོ་ཡོད་དེ་ནོག། སོང་པ་ང་དང་ཆོས་ལུགས་ཚང་མའི་སྐྱབས་གནས་རེ་རེ་ཡོད་དེ་ནོག། ཚང་མ་གཅིག་མ་གཏོགས་སོ་སོ་ཞིག་མ་ནས་མེད་པ་ནོག། བླ་མ་ཐམས་ཅད་ཡེ་ཤེས་ཀློང་ནས་གཅིག་གསུང་བ་ནང་བཞིན་ཡིན་ནོག། དེ་ནས་ཉེ་ཞ་རང་དེ་རིང་ཨི་ཀ་གཟིགས་མོ་སྐྱོད་མཁན་ཚང་མས་མ་ཎི་བཛྲ་སྐྱབས་འགྲོ། དེ་ནས་ཐུགས་སེམས་བཟང་པོ་ཅོ་ཅེས། དེ་ནས་ང་དང་ངན་སེམས་མི་ཅོ་ཅེས། སྐྱབས་མགོན་རྒྱལ་བ་ཡིད་བཞིན་ནོར་བུའི་དེ་ཞག་ང་དང་ལས་སེམས་བསྐྱེད་དེ་སྡོམ་པ་རྡ་རམ་ས་ལ་ནས་སལ་ཏེ་ང་ཞ་ཚང་མ་བྱང་ཆུབ་ཀྱི་སེམས་བསྐྱེད་དེ་སྡོམ་པ་ཞུས་པིན། དེ་ཁ་འཛམ་གླིང་ཞི་བའི་དེད་དཔོན་རྒྱལ་བ་རིན་པོ་ཆེ་མཆོག་ནས་ཁྱེད་ཅག་ལ་དྭགས་པ་ཚང་མ་བསོད་བདེ་བསོད་ནམས་ཅན་ནི་ནོག། ཆོས་རྒྱལ་ལ་སྒྲུབས་ཤིག། བསམ་པ་བཟང་པོ་ཅོས། མི་ཡི་བསམ་ངན་ཕྲག་དོག་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་གི་དུག་ལྔ་སྤངས་ཏེ་ང་དང་སྐུ་ལྔ་ཡེ་ཤེས་ལྔ་ཡི་འབྲས་བུ་ཐོབ་ཅེས་སི་ཉམས་ལེན་འོ་དེ་རྒྱལ་ལ་ཅོས་ཏེ་མཛད་ཅིག་མོལ་མཁན་ནང་བཞིན། དེ་ནས་རྒྱལ་བ་རིན་པོ་ཆེ་བཀའ་སློབ། ང་དང་ཚང་མའི་སྐྱབས་མེད་པ་རྣམས་ཀྱི་སྐྱབས་གནས། དེ་རིང་ང་དང་ཚང་མའི་སྐྱབས་མགོན་ His Holiness སྐྱབས་མགོན་ཆེ་ཚང་དཀོན་མཆོག་བསྟན་འཛིན་ཀུན་བཟང་འཕྲིན་ལས་ལྷུན་གྲུབ། ང་དང་ལ་དྭགས་སི་འབྲི་གུང་བཀའ་བརྒྱུད་དེ་བསྟན་པའི་བདག་པོ་ཁོང་ཕེབས་ཏེ་ནོག། སྐྱབས་མགོན་ང་དང་གཉིས་ཡོད་དེ་ནོག། སྐྱབས་མགོན་ཆུང་ཚང་དཀོན་མཆོག་བསྟན་འཛིན་ཆོས་ཀྱི་སྣང་བའང་ཨི་རུ་ང་དང་དགོན་པ་ཚང་མ་དང་ལ་དྭགས་ཕེབས་ཏེ་ནང་ཚོགས་དགོན་ཚོགས་ཚང་མས་ཞུས་ཏེ་དེ་ཙ་ན་ཅོས་ཏེ་ནོག། འོ་དེ་ཙ་ན་སྐྱབས་མགོན་ཉི་ཟླ་ཟུང་འབྲེལ་ཕེབས་ཐུབ་སྟེ་ནོག། དེ་ནས་སྔན་མ་རྒྱལ་སྲས་སྐྱབས་མགོན་ཆེ་ཚང་ངི་གོང་མ་སྐྱབས་མགོན་ཞི་བའི་བློ་གྲོས་གདན་འདྲེན་ཞུ་བ་ང་དེ་ཕེ་ཡང་ངི་ལར་རྗེ་བསོད་ནམས་དབང་རྒྱལ་དང་ཞིང་ང་མེ་མེ་དེ་དང་ཁ་ཅིག་ཞུ་བ་སོང་ཀ་ནོག། ཨ་ནེ་ཁྲ་རུག་ནས་དགའ་བདེ་མེ་ཚེ་རིང་ཟེར་མཁན་དང་ཡུ་རུ་ནས་འཐུས་མི་དང་ཆ་སྟེ་སྐྱབས་མགོན་ཞི་བའི་བློ་གྲོས་ལ་དྭགས་ལ་ཕེབས་ཞུ་རག། དེ་ཙ་ན་ཆོས་རྗེ་བོ་ངའི་གོང་མ་ཏོག་དགུ་པ་འཁྲུངས་མཁན་ནི་དཀོན་མཆོག་བསྟན་འཛིན་དམ་ཆོས་འགྱུར་མེད་ཡིན་ནོག། དེ་ནས་ཁོང་ངི་མ་འོ་བརྒྱལ་དང་ཉེ་ཞ་ང་ནི་ཨ་བི་མེ་མེ་ཚ་བོ་ཚ་མོ་ཚང་མས་ཨི་ཕེ་ཡང་ངི་ང་དང་འདུ་ཁང་དེ་དག་ས་རྙིང་པ་ཚང་མ་དེ་ནས་ང་ཞའི་གོང་མའི་དུས་ལ་ལོ་12་སི་མཁར་ལེན་བཏང་སྟེ་ནོག། དེ་ཤིང་བཟོ་བ་ཕེ་ཡང་ངི་ལག་ཤེས་ཚེ་རིང་བཀྲ་ཤིས་ལ་སོགས་པ། དེ་ནས་དེ་ཡ་པ་ཤིང་མཁན་ཆོས་སྐྱབས་ཟེར་མཁན་ནང་དེ་ནས་མཁས་པ་མང་པོ་ཞིག་ཤིང་བཞོག་སྟེ་དེ་ནས་འོ་དེ་དགོན་པ་བོ་ལོ་12་མགྱོགས་པ་མཛད་དེ་ཆོས་རྗེ་རྟོགས་ལྡན་རིན་པོ་ཆེ་ངའི་གོང་མའི་མོལ་ཁ་ནོག། ད་ཞི་བའི་བློ་གྲོས་ཕེབས་ཐུབ་ན་ང་ཤི་ན་ཡང་འགྱོད་མེད་གསུངས་ཏེ། དེ་ནས་ཞི་བའི་བློ་གྲོས་ཞུ་བ་ང་དེ་ཚང་མ་ཞུ་བ་སོང་པ་གངས་རིན་པོ་ཆེ་ཕེབས་སྐྱོད་ཁ་ནོག། གངས་རི་ཡ་དེ་ནས་བོད་དེ་སྡེ་པ་གཞུང་ང་སྐྱབས་མགོན་ཆེ་ཚང་དང་ད་སྤྲུལ་སྐུ་ཤི་ཡ་ཕེབས་པ་ལ་ཆོག་མཆན་གནང་བ་ཞུ་དགོས་ས་ནོག། དེ་ནས་གནང་བ་སྡེ་པ་གཞུང་ནས་བོད་གཞུང་ནས་མ་བཏང་སོང་། མ་བཏང་བ་སྐྱོད་མ་ཐུབ་པ་ཚང་ན་དེ་ནས་ང་ཞའི་གོང་མ་མ་ཐུགས་ཚེར་སན་ཏྲེ་སྐྱོད་དེ། དེ་ནས་ད་མ་ཉན་ད་རྟེན་འབྲེལ་མ་འགྲིག། ད་རྟིང་མ་ཡང་སྲིད་དུ་ངས་ཕེབས་ཤེས་སི་སྨོན་ལམ་བཏབ་ཡིན་མོལ་ཏེ་མོལ་ཏོག་ག། འོ་དེ་ནང་བཞིན་ནི་དེ་ནས་དེའི་སྟེང་ན་དེ་ནས་སྐྱབས་མགོན་ཞི་བའི་བློ་གྲོས་ཀྱི་ཡང་སྲིད་དག་ས་སྐྱབས་མགོན་ཆེ་ཚང་དཀོན་མཆོག་བསྟན་འཛིན་ཀུན་བཟང་འཕྲིན་ལས་ལྷུན་གྲུབ་ཕེབས་ཏེ་ང་དང་ཕེ་ཡང་དགོན་པ་མ་དགོན་མཛད་དེ་སྐྱབས་མགོན་རིན་པོ་ཆེའི་གདན་ས་ཡིན་ནོག། ང་ཆོས་རྗེ་དུས་ལ་དེ་ནས་དེ་ཚང་མ་སྐུ་མདུན་གདན་འདྲེན་བོད་ན་ཕེབས་ས་ན་རྒྱལ་བ་རིན་པོ་ཆེ་མདུན་ལ་ཁྲི་འདོན་ཕུལ་ཏེ་ང་དང་དགོན་ཁག་གསུམ་དང་དེ་ནས་འགོ་བ་མེམ་བར་ཟིལ་དར་དེ་ཚང་མ་སོང་སྟེ་ཨ་རུ་ཞུས་ཏེ་ཁྲི་འདོན་མཛད་དེ་དེ་ནས་ང་དང་བསོད་བདེ་བསོད་ནམས་སྐྱབས་མགོན་ཆེ་ཚང་ལ་ཕེ་ཡང་སྐྱོད་ལ་མཛད་དེ་གདན་འདྲེན་ཞུ་ཆ་ལ་ད་སྐུ་མདུན་ནས་ཡང་གཙུག་ལག་ཁང་ཀྱེ་རྡོར་གྱི་གཙུག་ལག་ཁང་ཙམ་ཞིག་ང་ཅང་བཞེངས་མཛད་དེ་འདུག། འོ་དེ་ཚང་མ་ནི་སྐྱབས་མགོན་རིན་པོ་ཆེ་ཐུགས་རྗེ་བཀའ་དྲིན་ལ་དེ་ནས་གྲུབ་སྟེ་ནོག། དེ་ཡོག་ག་ཕྱག་ལས་ཆོ་ག་ནི་ང་དང་ཕེ་ཡང་ དགོན་པའི་དགེ་སློང་རིག་འཛིན་དང་དེ་ན་ཚོགས་པའི་ལས་བྱེད་པ་དགེ་སློང་མང་པོ་སྔ་མའི་དབུ་བཞུགས་ཁྲི་ཟུར་མང་པོ་དགེ་འདུན་ཚང་མས་མ་འོ་བརྒྱལ་མཛད་དེ་དེ་ནས་དགོན་པ་ཀྱེ་རྡོ་རྗེ་ལྷ་ཁང་ངང་གྲུབ། འོ་དེ་ཚང་མ་བཅོས་ཏེ་ཀྱེ་རྡོར་ཚོགས། འོ་དེ་ནས་ད་སྐྱབས་མགོན་རིན་པོ་ཆེ་ང་ཡི་དེ་ནས་གདན་ས་ཨི་བོ་ཡིན་མོལ་ཏེ་དག་ས་དེ་ཡིན་ནོག། དེ་ནས་ངེད་ཅག་མཆོད་ཡོན་སྦྱིན་བདག་ཚང་མའི་ཐུགས་བསམ་མ་ད་ཨི་དགོན་པ་བོ་ང་ཅག་སྐྱབས་མགོན་ཆེ་ཚང་རིན་པོ་ཆེ་གདན་ས་ཡིན། ང་དང་མེ་སློབ་དཔོན་དང་ལ་ནི་དབུ་བཞུགས་དགེ་འདུན་ཚང་མ་སྐྱབས་མགོན་རིན་པོ་ཆེ་གདན་ས་བཞུགས་མཁན་ནི་དགེ་འདུན་ཡིན་ནོག། དེ་ནས་ང་དག་ས་ལ་དྭགས་ཆོས་རྗེའི་མིང་བཏགས་ཏེ་ནོག་སྟེ་ཡིན་ནའང་ང་སྐྱབས་མགོན་རིན་པོ་ཆེ་རི་པེ་ཅིང་ཁྲོན་ཀྲུའུ་སྐུ་ཚབ་ཞུས་ཏེ་ཙོགས་ཞབས་ཕྱི་ཞུ་ཡད། འོ་དེ་སོང་པ་འབྲི་གུང་གི་ཆོས་རྗེ་ལོ་60་འདུག་སྟེ་ནོག། དེ་ནས་དགོངས་པ་ཞུས་ཏེ་སྐྱབས་མགོན་རིན་པོ་ཆེ་དགོངས་པ་སལ། དེ་ནས་ད་དག་ས་ངའི་རྒྱལ་རབས་ཅིག་ལ་དྭགས་སི་རྒྱལ་རབས་མ་སྒྲིག་ཆས་ཤིག་ཡོད། དེ་བོ་བྲིས་ཏེ་སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་བ་དེ་ལ་ཕྱག་དམ་ཅིག་ནང་རྒྱབ་སྐྱོར་ཅིག་སལ་ཞུས་པ་དེ་སལ་ཏེ་ནང་ང་དེ་ནས་ཁྱེད་རང་རྒྱལ་རབས་རྒྱལ་ལ་འདུག་ལ་དྭགས་ཆོས་རྗེ་ཟེར་ཏེ་ངའི་མིང་བཏགས་ཏེ་ཡོད། དེ་བོ་ངའི་གོ་ས་ཡིན་སོང་པ་དེ་ནས་དེ་སོང་སྟེ་དག་ས་ལ་དྭགས་ཆོས་རྗེ་ཟེར་གོ་ཤེས་སི་དོན་དག་པོ་ངའི་རྒྱལ་རབས་གཟིགས་ས་མཛད་ན་དག་ས་པའི་ཀི་ཏབ་ཉོ་ན་མཚན་ཉིད་སློབ་གྲྭ་མཐོ་རིམ་སློབ་གྲྭའི་པར་བརྒྱབ་སྟེ་ནོག། དེ་ནང་ཡོད་ཀ་ནོག། མང་ཉུང་རེ་ང་རི་ལ་གང་ཡོད། དེ་བ་གཟིགས་ཏེ་ལོ་རྒྱུས་ཀུན་ལ་གཟིགས་ན་པོ་ལི་ཊི་ཀལ་ནང་ཆོས་སི་བྱུང་ཚུལ་དང་བོད་ལ་བསྟན་པ་བྱུང་ཚུལ་ལ་དྭགས་བྱུང་ཚུལ་མ་ཚང་མ་བདེ་མོ་ཡོད། དེ་ནི་ང་ཏང་ཕེ་ཡང་དགོན་པའི་ལོ་རྒྱུས་ཡིན་ན་ཕེ་ཡང་ངི་ལག་ཆུང་ངི་གུ་རུ་རིན་པོ་ཆེ་ལྷ་ཁང་ངི་ལོ་རྒྱུས་དེ་ནི་གཤམ་མི་དགོན་པ་ཚང་མ། དེ་ནས་བྱང་ཐང་ང་དེ་ལ་ལོག་གི་དགོན་ལག་ཚང་མ་དེའི་ལོ་རྒྱུས་དང་དེ་ནས་སི་ཡ་སད་དང་པོ་ལི་ཊི་ཀལ་ཚང་མའི་ལོ་རྒྱུས་ཕྱོགས་ཞེན་མེད་པ་ས་དགེ་རྙིང་གསུམ་ཚང་མའི་ལོ་རྒྱུས་པོ་ཁྱེད་ཚ་ལ་མ་བདེ་མོ་ཡོད། འོ་དེ་ནང་ང་དེ་ནས་ལ་དྭགས་ཆོས་རྗེ་མོལ་ཏེ་སལ་པ་ད་ཉིན་རྡ་རམ་ས་ལ་མི་ཊིང་ང་སྐྱབས་མགོན་ཆེ་ཚང་རིན་པོ་ཆེ་ནང་ང་ཞ་རྒྱལ་བ་རིན་པོ་ཆེ་སངས་རྒྱས་ཀྱི་བསྟན་པ་རྒྱས་ཤེས་དང་ང་ཏང་ས་དགེ་རྙིང་གསུམ་གཅིག་ཏུ་བཅོས་ཏེ་བསྟན་པའི་འཕེལ་འགྲིབ་ཀུན་མེད་མཁན་ཅོ་ཅེས་དང་མཐུན་ལམ་ཡོང་ཅེས་ལ་ཚོགས་འདུ་ལ་ཡོང་བ་དེ་ན་རྡ་རམ་ས་ལ་ཚོགས་འདུ་ལ་སོང་སྟེ་ཚོགས་འདུའི་ཚེ་དེ་ནས་གུར་སི་ཀ་ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་ས་ལ་མཛད་དེ་དེ་ནས་གོ་ས་ཚོགས་འོ་དེ་འདུག། སོང་པ་སང་ན་དག་ས་མི་ཁ་ཅིག་ལ་དྭགས་ཆོས་རྗེ་ཅི་ཡིན་པིན་ནས་ཟེར་ཧ་མ་གོ་མཁན་ཡོད་འགྲོ། ལ་དྭགས་ཆོས་རྗེ་འོ་དེ་ཟུག་ཞིག་ཡིན། ཡིན་ཆད་པ་ང་ད་འབྲི་གུང་གི་ཆོས་རྗེ་33པ་ཡིན་ནོག། 32 སི་ཆོས་སྐུ་རིན་པོ་ཆེ་བཞུགས་མཁན་པོ་ཡིན་ནོག། 34པ་ངའི་གོང་མ་ཡིན་ནོག། 32 པོ་གོང་མ་གྲོངས་ཏེ་ང་མ་འཁྲུངས་པའི་བར་པོ་བོད་ན་ཆོས་རྗེ་ཆོས་སྐུ་རིན་པོ་ཆེ་ཆོས་སྐུ་ཚང་བཞུགས་མཁན་པོ་སྐྱོད་དེ་ལོ་700་ཅིག་ག་བཞུགས་ཏེ་ནོག། དེ་ཁོང་ཡར་རུ་སོང་པ་སྐྱབས་མགོན་ཆེ་ཚང་གོང་མ་ཞི་བའི་བློ་གྲོས་ཟེར་ཡང་ཁྱེད་རང་ལ་དྭགས་སི་ཆོས་རྗེ་ཅོ་དགོས་སོང་མ་དེ་དམ་ཕྲུག་སལ་པ་དེ་ན་ཕར་ལ་ཆོས་རྗེ་འདུག་སྟེ་ལོ་63་དགོན་པ་དང་ཚང་མ་ཞབས་ཕྱི་ཞུས། ད་མ་མི་རྒན་ལོ་86་བ་སླེབས་ཏེ་ཡིན། ད་བདེ་མོ་སོང་ཐོག། དེ་ནས་ད་ངེད་ཅག་ཚང་མས་མ་རྒྱལ་ལ་མ་ཎི་བན་དར་དེ་ནས་ཡོན་ཏན་སྦྱང་ཅེས་ང་ཏང་སི་ཀུལ་ལ་ཕེབས་མཁན་ནི་སློབ་ཕྲུག་ཕོ་མོ་ཚང་མ་བོད་ཡིག་ཨིང་ལིཤ་སཾ་སྐྲྀཏ་ཧིན་དུ་ཧིན་དི་འོ་དེ་ནས་སའེན་སི་འོ་ཅི་ཚང་མ་སྦྱང་ང་མཛད་དེ་གཙོ་ཆེ་བ་ནང་པའི་བོད་ཡིག་པོ་ད་ང་ཏང་ཀམ་པལ་སི་རི་གྱུར་ཅེས་ལ་ཏ་ཡར་ཆ་ནོག། འོ་དེ་བོ་རྒྱལ་ལ་ང་ཏང་མཁྱེན་དགོས་ཏེ་ནོག། དག་ས་རྒྱ་གར་ལ་དྭགས་སི་ནང་ང་མཁས་དབང་འཇམ་དབྱངས་རྒྱལ་མཚན་ཟེར་ར་གཙོ་བོ་ད་དེ་ནས་མཁས་པ་མང་པོ་དང་དེ་ནས་ང་ཏང་མཁན་པོ་མང་པོ་བཞུགས་ཏེ་ནོག། འོ་དེ་ཚང་མ་ད་དེ་ཆོས་དེ་ཡོན་ཏན་སྔ་ནས་སང་མི་འདྲ་ང་ཏང་ཚང་མ་དེ་འདུག། དེ་འོ་མ་ང་ཏང་ཐད་པོ་ནོག། དེ་དེ་རིང་ང་ཞའི་ཚེ་རིང་བའི་དུས་ལ་དེ་ནས་མེ་སློབ་དཔོན་ང་ཏང་དབུ་མཛད་ནན་ཆ་ཁོང་སློབ་དཔོན་ལ་བཞུགས་པ་ནས་ཕར་ལ་དགོན་པའི་འཆམ་རྩེ་གྲ་གཏོར་རྒྱག་འོ་ཅི་དེ་རིང་དགེ་འདུན་ཚང་མའི་འཆམ་སྦྱང་པོ་ཟླ་གཅིག་ཐལ་ཅིག་སལ་ཏེ་འཆམ་པོ་ཁོ་རང་མ་དགེ་འདུན་ས་གི་བོད་དེ་ཙོགས་ལ་རྒྱལ་ལ་འཆམ་ཉན་འདུག། ང་མ་ཧྲང་ཏེ་ཐད། དེ་བོ་ང་ཏང་ད་དེ་སུའི་སྐུ་དྲིན་ཡིན་ནོག་ཟེར་ན་མེ་སློབ་དཔོན་ནི་ཐུགས་རྗེ་བཀའ་དྲིན་དང་འོ་དེ་ནོག། སོང་པ་སྔན་མའི་སློབ་དཔོན་གུན་ནང་མོལ་ཏེ་ཡིན་ནོག། འོ་དེ་ཙོགས་ཡང་སྔན་མའི་དེ་ཡང་ཞུས་ཏེ་ཡིན་ནོག། ད་དེ་ནས་ ཨི་ཁ་ན་ཏེ་ནེ་དགེ་སློང་བཟང་པོ་ད་ལོ་དོ་དམ་སོ་མ་ང་ལ་དོ་དམ་ནོར་བུ་ཏེ་ནེ་སོ་མ་རིམ་པས་དགོན་པའི་ཕྱག་ལས་ཚང་མས་རྒྱལ་ལ་མཛད་དེ་སྐྱོད་འདུག། ཏེ་ནེ་ད་མ་ང་ཞ་འབྲི་གུང་ངི་རྒད་པོ་ཤི་བའི་ཞག་གང་བློ་བདེ་སྟེ་ད་བསྟན་པ་མ་ཉམས་གོང་འཕེལ་ཉམས་པ་སོར་ཆུད་ཆ་ཆ་འདུག་བསམ་སྟེ་མ་སེམས་ཐད་པོ་རུག། ཏེ་ནེ་སྦྱིན་བདག་ཚང་མ་དར་རྒྱས་གོང་འཕེལ་རྒྱལ་ལ་འདུག། འོ་ཏེ་སོང་བ་ད་ཚང་མ་ཐུགས་མཐུན་ཁྲིམས་གཙང་ཨ་ཞང་ཨ་ནེ་ཚ་བོ་ཚ་མོ་ཕ་མ་རྒད་པོ་འོན་ལ་ཞབས་ཕྱི་ཞུས། ཕ་མ་རྒད་པོ་འོན་ཡང་ནང་ང་མ་འགྲིག་ག་ཁ་ངོ་བཞུགས་ཏེ་ཡོད་ནང་ལྟ་རྟོག་རྒྱལ་ལ་མཛད། ཏེ་ནེ་ཉེ་ཞ་ཚང་མ་སྐུ་ཡོན་རྒྱལ་ལ་འདུག། སྐུ་ཡོན་རྒྱལ་ལ་ཅི་ཚང་མའི་ཀ་གཙོ་ན་མཛད། ཏེ་ནེ་ད་ངས་མང་པོ་མ་ཞུ་བ་ཚིག་གསུམ་ཞུས་ཏེ་ཨིན། ཏེ་ནེ་ད་ཚང་མ་ད་བསྟན་པའི་དཔལ་གྱུར་བླ་མའི་ཞབས་པད་བརྟན། བསྟན་འཛིན་སྐྱེས་བུ་ས་སྟེང་ཡོངས་ལ་ཁྱབ། བསྟན་པའི་སྦྱིན་བདག་ང་དང་འབྱོར་བ། བསྟན་པ་ཡུན་རིང་གནས་པའི་བཀྲ་ཤིས་ཤོག། ཤེས་བྱ་ཀུན་གཟིགས་ཀུན་མཁྱེན་ཆོས་ཀྱི་རྗེ། རྟེན་འབྲེལ་གནད་ལ་དབང་བསྒྱུར་འབྲི་གུང་པ། རིན་ཆེན་བསྟན་པ་སྲིད་མཐའི་བར། བཤད་སྒྲུབ་ཐོས་བསམ་སྒོམ་པས་འཛིན་གྱུར་ཅིག། ཡ་ཇུ་ལེ། ཚང་མ་ཕྱག་འཚལ་ལོ།